ອັນນີ້ນັກຮ້ອງ ນັກຮ້ອງຂອງເຮົາມື້ແລງ ໂຟກຊອງ. ຕອນນີ້ເຮົາໄດ້ມາຮອດ ຍ່າງມານຳທາງກໍຊິມີປ້າຍຫ້າມນຳອາຫານເຂົ້າມາ ແລ້ວກໍມີກະຕູບໃຫ້ນັ່ງຫຼິ້ນ. ກໍຢາກຈະເຊີນຊວນທຸກຄົນທີ່ຍັງໄມ່ເຄີຍເຫັນມາສຳຜັດນະຮະ. ສະບາຍດີທຸກຄົນ ນີ້ກໍຄືກຸ່ມພວກເຮົາເອງເນາະ ນ້ອງມີຊື່ວ່ານາງທິບພະກອນ. ທ້າວຜາສຸກ. ທ້າວສີລິສັກ. ທ້າວແກ້ວຂັນຄຳ. ທ້າວແສງຕະວັນ. ມື້ນີ້ເຮົາກຳລັງຊິພາກັນໄປແຟນຕາຊີຣີສອດ ພ້ອມແລ້ວບໍ່ທຸກຄົນ? ພ້ອມແລ້ວ. ກະຊັ້ນກໍ let's go. ເຮໂລ ຕອນນີ້ພວກເຮົາໄດ້ມາຮອດແຟນຕາຊີຣີສອດແລ້ວ ເຊິ່ງທິບພະກອນເປັນຄົນນຳທາງມາເນາະ ສີລິສັກເປັນຄົນຂັບລົດ ແມັກເປັນຄົນ ປະກອບ. ອັນນີ້ນັກຮ້ອງ ນັກຮ້ອງຂອງເຮົາມື້ແລງ ໂຟກຊອງ. ຕອນນີ້ເຮົາໄດ້ມາຮອດຈຸດທີ່ ເຢັດໂດ ທຸກຄົນມາຕ້ອງໄດ້ຖ່າຍຮູບ ຕ້ອງໄດ້ມາເຊັກອິນເນາະ ແຕ່ຕໍ່ໄປພວກເຮົາຊິພາທຸກຄົນໄປເບິ່ງຈຸດພັກ ຫຼືເອີ້ນວ່າຣີສອດບັງກະໂລ. ນີ້ມືກ້ອງ ມືກ້ອງຢູ່ເທິງ. ຕອນນີ້ພວກເຮົາຍ່າງມານຳທາງກໍຊິມີປ້າຍຫ້າມນຳອາຫານເຂົ້າມາ ແລ້ວກໍມີກະຕູບໃຫ້ນັ່ງຫຼິ້ນ ແລ້ວກໍມີບັງກະໂລນ້ອຍໆ ຄອຍຮັກແຫຼະເນາະ ມີສອງຫຼັງ. ດຽວເຮົາຊິພາໄປເບິ່ງທາງໃນທຸກຄົນ. ເອີຍ ລືມເຄາະແປັບໜຶ່ງ. ມີມາລະຍາດ ມີມາລະຍາດ. ໂອ້ ທຸກຄົນ ມີຂ້າງໃນຖືວ່າສະອາດສວຍງາມເນາະທຸກຄົນ ເພາະວ່າມັນເປັນສີຂາວຕັດລາຍໄມ້ ມັນຊິເປັນແບບມິນິມອລຫັ້ນນະທຸກຄົນ. ບ່ອນນອນກໍແບບ ຕາກັບສີຂາວ ໜ້າຮັກແຮງ ໜ້າຮັກແຮງ ເໝາະກັບຄົນທີ່ມີແຟນເນາະ ຄວນມາເລີຍທຸກຄົນ. ຕອນນີ້ເຮົາໄດ້ມາເຂົ້າສູ່ຊ່ວງສຳພາດແລ້ວເນາະ. ຕອນນີ້ເຮົາຢູ່ກັບຜູ້ປະກອບການແຟນຕາຊີ ທ່ານ ວົງສຸພັນ ໝື່ນດວງ. ສະບາຍດີນ້ອງ ເປັນນັກສຶກສາມາຈາກມະຫາວິທະຍາໄລຈຳປາສັກເນາະ ຊື່ທ້າວຜາສຸກ. ໂດຍ ແລະນ້ອງກໍມີຊື່ວ່ານາງທິບພະກອນ ດີວິໄສ. ມື້ນີ້ເຮົາຊິມາສຳພາດແດ່ໜ້ອຍໜຶ່ງເນາະ ໃນກ່ຽວກັບສະຖານທີ່ ເລີ່ມຈາກແຟນຕາຊີນີ້ເລີ່ມແຕ່ປີໃດ ໃນເມືອງມາຈຽງນີ້ຂອງເຮົານະ. ໂດຍ ຢາກໃຫ້ພໍ່ເປັນຄົນບັນລະຍາຍໃຫ້ຟັງ. ໂດຍ ໂອເຄຄັບ ຈິງໆ ມັນເລີ່ມຕົ້ນຈາກປີ 2018 ນະຮະ ເລີ່ມຈາກເປັນດ້ານທຳດິນຈັດສັນເປັນລາຍຕົ້ນໆຂອງປາກເຊ ແລ້ວກໍເພື່ອໃຫ້ໂຄງການສົມບູນແບບ ເພາະເຮົາແບ່ງເນື້ອທີ່ເປັນ 120 ຕອນ ສະແດງວ່າໃນອະນາຄົດຈະມີບ້ານເຮືອນມາສ້າງເປັນ 100 ຫຼັງ ເຮົາຈຶ່ງຕ້ອງມີສະໂມສອນນະຮະ ສະໂມສອນປະກອບດ້ວຍຮ້ານອາຫານ ແລ້ວກໍມີທີ່ອອກກຳລັງກາຍ ທີ່ພັກຜ່ອນ ມີສະລອຍນ້ຳ ແລ້ວກໍມີຫໍຊົມວິວສຳລັບລູກບ້ານ ແຕ່ໃນຂະນະດຽວກັນເຮົາກໍຮັບຄົນພາຍນອກດ້ວຍນະຮະ ເລີ່ມແລກເຮົາຕັ້ງຊື່ວ່າໂຄງການແຟນຕາຊີແລນ ດິນຈັດສັນແຟນຕາຊີແລນ ສ່ວນຮ້ານອາຫານນີ້ກໍຄືຮ້ານອາຫານແຟນຕາຊີ ຈຸດຂາຍຂອງຮ້ານອາຫານ ແລະ ໂຄງການຂອງທີ່ນີ້ກໍຄືທຳມະຊາດທີ່ສວຍງາມນະຮະ ແວດລ້ອມດ້ວຍຂຸນເຂົາ ຫຸບເຂົາ ແລ້ວກໍທານນ້ຳນະຮະ ດ້ານໃຕ້ຈະເປັນຫ້ວຍເຢາະ ດ້ານທິດຕາເວັນອອກຈະເປັນຫ້ວຍແສງແກ້ວນະຮະ ແລະທີ່ນີ້ມີຄວາມສູງຈາກລະດັບປາກເຊປະມານ 100 ເມດ ໃກ້ຄຽງກັບພູສະເຫຼົາ ວັດພູສະເຫຼົາ ເພາະສະນັ້ນອາກາດທີ່ນີ້ຈະເຢັນກວ່າປາກເຊປະມານ 3 ອົງສາ ໃນລະດູທຳມະດາເນີ້ຍ ອຸນຫະພູມກໍປະມານ 20 ເຖິງ 30 ອົງສາ ລະດູກາງຄືນກໍປະມານ 20 ເຖິງ 22 ອົງສາ ລະດູໜາວກໍປະມານ 16 ເຖິງ 18 ໃນຕອນກາງຄືນນະຮະ ຊຶ່ງກໍຖືວ່າເຢັນສະບາຍ ໄມ່ໜາວມາກເໝືອນປາກຊ່ອງ ທີ່ນີ້ເປັນຈຸດຊົມວິວທີ່ໃກ້ເມືອງປາກເຊທີ່ສຸດ ຄືຫ່າງຈາກເມືອງປາກເຊແຄ່ 19 ຫຼັກນະຮະ ມາທີ່ນີ້ຈະເຫັນພະອາທິດຕົກໃນຍາມເຢັນສວຍມາກ ແສງສີສວຍມາກ ແລ້ວທຳເປັນຫໍຊົມວິວໄວ້ໃຫ້ ກໍຢາກຈະເຊີນຊວນທຸກຄົນທີ່ຍັງໄມ່ເຄີຍເຫັນມາສຳຜັດນະຮະ ຖືເປັນຈຸດຂາຍທີ່ສຳຄັນຂອງໝູ່ບ້ານຈັດສັນທີ່ນີ້ ແລ້ວກໍຮ້ານອາຫານທີ່ນີ້ດ້ວຍນະຮະ ຜົມເລົ່າປະຫວັດໃຫ້ຟັງແລ້ວ ທີ່ເຫຼືອກໍສົ່ງຕໍ່ໃຫ້ກັບເລື່ອງການຕະຫຼາດ ເລື່ອງຕ່າງໆ ເຊີນຄັບ. ໂດຍ ນ້ອງຢາກຮູ້ວ່າໃນແຟນຕາຊີນີ້ນະ ມັນມີຈຸດເດັ່ນຫຍັງທີ່ແບບວ່າດຶງດູດໃຫ້ລູກຄ້າເພິ່ນເຂົ້າມາຫຼິ້ນ ຫຼືວ່າມາຊົມເພິ່ນໄດ້ຫັ້ນນະ? ໂດຍ. ເຈົ້າ ຈຸດເດັ່ນຂອງແຟນຕາຊີເຮົາເນາະ ມັນຈະແມ່ນທຳມະຊາດທີ່ສວຍສົດງົດງາມ ໂດຍ ທີ່ແບບເປັນຕາໜ້າຈັບໃຈລູກຄ້າແຂກເຂົ້າມາທ່ຽວມາຊົມ ກໍຢາກ ໂດຍ ຖ່າຍຮູບເອົາວິວທຳມະຊາດ ພູຕາເວັນຕົກດິນ ຍາມແລງຕາເວັນຕົກດິນເນາະ ຍາມເຊົ້າເຮົາຈະມານັ່ງຈິບກາເຟ ເບິ່ງນ້ຳໝອກລົງ ແລະເບິ່ງທິດຕາເວັນຂຶ້ນ ໂດຍ ເຈົ້າ ແລະມັນຈະມີສະວ່າຍນ້ຳ ຄອຍຖ້າບໍລິການເລັກນ້ອຍ ພໍ່ແມ່ເຂົາເຈົ້າມາ ພາລູກພາເຈົ້າມາທ່ຽວເນາະ ເຂົາຈະໃຫ້ລູກເຂົາລົງຫຼິ້ນນ້ຳແລ້ວ ຈະມີຫໍຄອຍຂຶ້ນໄປຖ່າຍຮູບຫັ້ນນະ. ໂອ້ ໂດຍ. ແລ້ວເຮົາຈະມີ ສາມ ມັນຈະມີບັງກະໂລ ບັງກະໂລເຮົາຈະມີສອງຫ້ອງເຈົ້າ ແລ້ວກໍຈະມີເຕັນ ເຕັນນ້ອຍເຕັນໃຫຍ່ເນາະ ບັງກະໂລລາຄາຢູ່ປະມານ 300,000 ກີບ ເຮົາຈະມີອາຫານເຊົ້າ ແຕ່ວ່າເຕັນຫັ້ນແມ່ນ ເຕັນໃຫຍ່ແມ່ນ 150,000 ເຕັນນ້ອຍແມ່ນ 120,000 ເຈົ້າ ແລ້ວເຮົາຈະມີສວນຫຍ້າ ສວນຫຍ້ານີ້ເດ້ ທາງຫຼັງເຮົານີ້ເດ້ ເອົາໄວ້ຄອຍຖ້າບໍລິການທ່ານທີ່ວ່າຈະມາຕັ້ງແຄມ ໂດຍ ໃຫ້ສາມາດເອົາອາຫານເຂົ້າມາກິນໄດ້. ອໍ ເຈົ້າ ໂດຍ ແລ້ວສົມມຸດວ່າ ຖ້າວ່າຄົນທີ່ວ່າຕ່າງແຂວງ ຫຼືວ່າຕ່າງປະເທດທີ່ວ່າເຂົາເຈົ້າຢາກມາຢ້ຽມຊົມຢູ່ບ່ອນນີ້ນະ ຢາກໃຫ້ອ້າຍບອກຂໍ້ມູນກ່ຽວກັບຊິມາຊົມຢູ່ບ່ອນນີ້ຫັ້ນນະ ທາງຕິດຕໍ່ ໂດຍ. ໂອ້ ຕິດຕໍ່ທາງເຟສບຸກກໍໄດ້ເຈົ້າ. ໂດຍ. ເຟສບຸກຊື່ ເທ ໝື່ນດວງເນາະເຈົ້າ. ໂດຍ. ແລ້ວວັອດແອັບກໍໄດ້ 99514789. ອໍ ໂດຍ. ແລ້ວມັນຈະມີເບີໂທອີກ 94112393 ເຈົ້າ. ໂດຍ ໂດຍ ສຳລັບການສຳພາດຂອງເຮົາກະຈົບພຽງເທົ່ານີ້ເນາະ. ໂດຍ ຂອບໃຈ ຂອບໃຈຫຼາຍໆ. ດີຈ້ະ.